କହିଲୁ ତରେ ରାଣୀ। ଦେଖ ତ ଏଇ ଗୁଲଗୁଲା। ମତେ କିମ୍ପା ନାଇଁ କଲୁ ତରେ ରାଣୀ ରେ। କହ୍ନେଇ, କହ୍ନେଇ, କହ୍ନେଇ। ମତେ ଜବାବ ଦେବୁ ଏ କ୍ଷଣି, ମତେ ଜବାବ ଦେବୁ ଏ କ୍ଷଣି ରେ। କହ୍ନେଇ, କହ୍ନେଇ, କହ୍ନେଇ। ମତେ କିମ୍ପା ନାଇଁ କଲୁ ତରେ ରାଣୀ, ମତେ କିମ୍ପା ନାଇଁ କଲୁ ତରେ ରାଣୀ ରେ। କହ୍ନେଇ, କହ୍ନେଇ, କହ୍ନେଇ। କହ୍ନେଇ, କହ୍ନେଇ, କହ୍ନେଇ। ଏ ନନୀ, ଇତାକର କେନ୍ ଜାଗାରେ ମୁଇଁ ନାଇଁନ, ଇତାକର ସବୁ ବାସସ୍ଥାନ, ଇତାକର ସବୁ ଜାଗାରେ ମୁଇଁ ବାସସ୍ଥାନ କରିଛେଁ ଲୋ ବନି। ସବୁ ନେ? ସବୁ ନେ। ହେ ବାବୁ ଗୋ। ମାଇ ଗୋ। ଆଗୋ ପାଦରେ ଅଛି, ତୋର ନଖରେ ଅଛି। ଆରେ ରକ୍ତରେ ଅଛି, ତୋର ମାଂସରେ ଅଛି, ମାଂସରେ ଅଛି ଗୋ। ପାଦରେ ଅଛି, ତୋର ନଖରେ ଅଛି। ଆରେ ରକ୍ତରେ ଅଛି, ତୋର ମାଂସରେ ଅଛି, ମାଂସରେ ଅଛି ଗୋ। ଭୋକରେ ବି ଅଛି, ତୋର ଶୋଷରେ ବି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଭୋକରେ ବି ଅଛି, ତୋର ଶୋଷରେ ବି ଅଛି। ଆରେ ମତେ ତୁଇ ଚିହ୍ନିଲୁ ନାଇଁ ରେ। ନାଇଁ କାନ୍ଦ। ଆରେ ମତେ ତୁଇ ଚିହ୍ନିଲୁ ନାଇଁ ରେ। କହ୍ନେଇ, କହ୍ନେଇ, କହ୍ନେଇ। କହ୍ନେଇ, କହ୍ନେଇ, କହ୍ନେଇ। ହେ ବନି, ଇତାକର ପାଦରେ ଗଲା ଅଛେ, ଇତାର ନଖରେ ଗଲା ଅଛେ, ରକ୍ତରେ ଗଲା ଅଛେ, ମାଂସରେ ଗଲା ଅଛେ, ତମର ଭୋକରେ ଗଲା ଅଛେ। ଆଚ୍ଛା। ତମର ଶୋଷରେ ବି ଗଲା ଅଛେ। ଆଚ୍ଛା ଗୋ ମାଇ। ହେଲେ ବାବୁ ଗୋ, ହେଲେ ମତେ ଦିନେ ହେଲେ ବି ଚିହ୍ନି ନାଇଁ ପାରଲ ଗୋ ବାବୁ। କାଁ ହେଲା ଯେ ମୋର୍ ଧନ ନାଇଁ ଚିହ୍ନଲି? ବାବୁ ଗୋ। ହଁ, ହଁ। ଗୁଟେ କଥା ଗୋ ବାବୁ। କାଣା ଗୋ ମାଇ? ଆଗୋ ହୃଦୟରେ ଅଛି, ତୋର ଗଳାରେ ଅଛି। ଆରେ ପବନ ସ୍ୱରୂପେ ନାସାରେ ଅଛି, ନାସାରେ ଅଛି ଗୋ। ହୃଦୟରେ ଅଛି, ତୋର ଗଳାରେ ଅଛି। ଆରେ ପବନ ସ୍ୱରୂପେ ନାସାରେ ଅଛି, ନାସାରେ ଅଛି ଗୋ। ମନରେ ବି ଅଛି ତ ଧ୍ୟାନରେ ବି ଅଛି। ଆଚ୍ଛା, ଆଚ୍ଛା। ମନରେ ବି ଅଛି ତ ଧ୍ୟାନରେ ବି ଅଛି। ହେଲେ କେଉଁ ଦୋଷ କଲି ମୁଇଁ ରେ? ହେଲେ କେଉଁ ଦୋଷ କଲି ମୁଇଁ ରେ? କହ୍ନେଇ, କହ୍ନେଇ, କହ୍ନେଇ। କହ୍ନେଇ, କହ୍ନେଇ, କହ୍ନେଇ। ହେଲୋ ବାବୁ ଗୋ। ମାଇ ଗୋ। ତମର ମୁଇଁ କାଁ ଦୋଷ କରିଥିଲି କୁହ ତ? କିଛି ଦୋଷ ନାଇଁ କରି ମୋର ଧନ। ହେଲେ ମତେ କାଁ ଦୋଷ କରିଥିଲି? ହଁ। ତମର ତ ଚରଣରୁ ଶିର ପର୍ଯ୍ୟନ୍ତ ତମର ସବୁ ଜାଗାର ବାସସ୍ଥାନ, ମୁଇଁ ତମର ସବୁ ଜାଗାରେ ଅଛେ। ଅଛ ଗୋ ମାଇ, ଅଛ, ଅଛ। ହେଲେ ମୁଇଁ କାଇଁ ଦୋଷ କରିଥିଲି ଯେ? ହଁ, ହଁ। ଏ ବଡି, ଇ ତାଙ୍କର ଚରଣରୁ ଶିର ପର୍ଯ୍ୟନ୍ତ ସବୁ ଜାଗାରେ ଅଛେ। ହେଲେ ହେଲେ ମତେ ଦିନେ ହେଲେ ବି ରାଣୀ ନାଇଁ କରି ପାରଲେ ଲୋ ବନି। ମାରିଦେଲୁ ରେ। ଇନେ ବାବୁର ପ୍ରଶ୍ନ ରହେଲା। ଓ ବାବୁ ଗୋ। ମାଇ ଗୋ। ତମର ତ ସବୁ ଜାଗାରେ ଅଛେ। ହଁ, ହଁ। ହେଲେ କେଉଁ ସ୍ଥାନେ ନାହିଁ ଯେ ହେ ନୀଳମଣି। ଆରେ ବିବାହ ହୋଇ ମତେ ନାଇଁ କଲ ରାଣୀ, ନାଇଁ କଲ ରାଣୀ ଗୋ। କେଉଁ ସ୍ଥାନେ ନାହିଁ ଯେ ହେ ନୀଳମଣି। ଆରେ ବିବାହ ହୋଇ ମତେ ନାଇଁ କଲ ରାଣୀ, ନାଇଁ କଲ ରାଣୀ ଗୋ। ପୁରାଣ ପ୍ରମାଣ ମୋର କହ ବାପ ଧନ। ହଁ, ହଁ। ପୁରାଣ ପ୍ରମାଣ ମୋର କହ ବାପ ଧନ। ମୂର୍ଖ ବିପିନ ରହେ ଦଇନିରେ। ମୂର୍ଖ ବିପିନ ରହେ ଦଇନିରେ। କହ୍ନେଇ, କହ୍ନେଇ, କହ୍ନେଇ। କହ୍ନେଇ, କହ୍ନେଇ, କହ୍ନେଇ। ହେଲେ ବାବୁ ଗୋ। ହଁ, ହଁ। ତମର ତ ସବୁ ଜାଗାରେ ବାସସ୍ଥାନ। ଆଚ୍ଛା। ତମର ସବୁ ଜାଗାରେ ଅଛେ। ହଁ। ହେଲେ ତମର କେନ୍ ସ୍ଥାନରେ ନାହିଁ? ହଁ। ତମର କେନ୍ ଜାଗାରେ ନାଇଁ ନ ଯେ ମତେ ବିବାହ ହୋଇକରି ଗଲା ଦିନେ ହେଲେ ବି ରାଣୀ ନାଇଁ କରି ପାରଲ। ତମେ ଦ୍ୱାରକା ନଗରରେ ଅଷ୍ଟପାଟ ବଂଶୀକେ ବିବାହ ହେଲ। ହଁ, ହଁ। ଆର୍ ଅଷ୍ଟପାଟ ବଂଶୀକେ ରାଣୀ କରିକରି ତମେ ରଖଲ। ହଁ। ହେଲେ ମତେ ଗଲା ତ ବିବାହ ହେଇଥିଲ। ହଁ। ମତେ ଗଲା ବିବାହ ହେଇଥିଲ। ହଁ। ହେଲେ ମତେ ବିବାହ ହେଇକରି ଗଲା ଦିନେକ ଲାଗି ହେଲେ ବି ମତେ ରାଣୀ ନାଇଁ କରି ପାରଲ। କାହିଁକି? ଘଣ୍ଟେ ବି ନାଇଁ। ନାଇଁ ରେ। ତାହାକେ ବୁଝେଇ ଦେବାକେ ପଡବା। ହେଁ? ମୋର୍ ମାଇ ଘରୁ କେତେ କେତେ ବାଧି ଯାଉଛେ। ହେଁ? ରାଧା ମାଇ ମୋର୍ ପାଦରେ ଅଛନ୍, ହଁ। ନଖରେ ଅଛନ୍, ହଁ। ଶିରରେ ଅଛନ୍, କର୍ଣ୍ଣରେ ଅଛନ୍, ହୃଦୟରେ ଅଛନ୍, ସବୁ ଜାଗାରେ ଅଛନ୍ ଗୋ ଧନ। ହେଲେ କେନ୍ ଜାଗାରେ ନାହିଁ? କେନ୍ ଜାଗାରେ ନାଇଁ ଯେ ତୁମକୁ ରାଣୀ ନାଇଁ କଲି ଯେ, ହଁ। ଏଇ କଥା ଟିକେ ଆଜି ମୁଇଁ ତୁମକୁ କହି ଦଉଛେ ମୋର୍ ଧନ। କହିଦିଅ ଗୋ ବାବୁ। ମାଇ ଗୋ। ବାବୁ ଗୋ। ତୁମକୁ ଯେନ୍ତା କନ୍ଦା ଲାଗୁଛେ ଗୋ ମାଇ। ହଁ। ମତେ ବି ହେନ୍ତା କନ୍ଦା ଲାଗୁଛେ ଧନ। ହେ ତୋର ପ୍ରଶ୍ନ ଶୁଣିଲୁ ରାଧା ରାଣୀ, ହେ ତୋର ପ୍ରଶ୍ନ ଶୁଣିଲୁ ରାଧା ରାଣୀ, ଇ ମୋର ଆଖି ବୁହେ ପାଣି ରେ, ଆଖି ବୁହେ ପାଣି। ହେ ତୋର ପ୍ରଶ୍ନ ଶୁଣିଲୁ ରାଧା ରାଣୀ, ଇ ମୋର ଆଖି ବୁହେ ପାଣି ରେ, ଆଖି ବୁହେ ପାଣି। ହେ ତୋର ପ୍ରଶ୍ନ ଶୁଣିଲୁ ରାଧା ରାଣୀ, ଇ ମୋର ଆଖି ବୁହେ ପାଣି ରେ, ଆଖି ବୁହେ ପାଣି। ହଁ। ଏ ଆଗୋ ରାଧା କୃଷ୍ଣ ଏକ ଆତ୍ମା, ରାଧା କୃଷ୍ଣ ଏକ ଆତ୍ମା ରେ, ଜାଣନ୍ତି ସୁଜ୍ଞାନୀ ମାଇ, ଜାଣନ୍ତି ସୁଜ୍ଞାନୀ। ଆଗୋ ସର୍ବାଙ୍ଗ ଶରୀରେ ମୋର ମାଇ, ତୋର ବାସସ୍ଥାନ ଗୋ, ତୋର ବାସସ୍ଥାନ। ହେଲେ ତୁମ୍ଭେ ନଥିଲେ କି ପିଣ୍ଡେ ମୋର ରହିବ ପରାଣ ମାଇ, ରହିବ ପରାଣ ରେ, ରହିବ ଜୀବନ। ବାବରେ, ଯଦି ରାଧା ନାହିଁ, ତାହେଲେ କୃଷ୍ଣ ବି ନାହିଁ। ବାବରେ, ତେଣୁକରି କହସନ୍, ବାବୁ, ତ ପିଣ୍ଡ ଏବଂ ବ୍ରହ୍ମାଣ୍ଡ ଯୁଡ଼େ କଥା, ତେଣୁକରି ଏଇ ପିଣ୍ଡରେ ରାଧା ମାଇ ଗୋ, ତମେ ଜୀବ ଏବଂ ମୁଁ ପରମ ସ୍ୱରୂପରେ ବାସସ୍ଥାନ କରିଛ ଧନ। ମୋର ସର୍ବାଙ୍ଗ ଶରୀର ଅଛ ମୋର ଧନ, ହେଲେ ସର୍ବାଙ୍ଗ ଶରୀରେ ମୋର, ଆର୍ ସର୍ବାଙ୍ଗ ଶରୀରେ ମୋର ଗୋ, ଅଛୁ ରାଧା ମାଇ ରେ, ଅଛୁ ରାଧା ମାଇ। ବାବୁରେ, ମାଇ ଘରେ ପ୍ରଶ୍ନ କରିଛନ୍। କାଁ ବୋଲି ପ୍ରଶ୍ନ କରିଛନ୍? ତୁମର ତ ସବୁ ଜାଗାରେ ମୁଇଁ ଅଛେଁ, ହେଲେ କେନ୍ ଜାଗାରେ ନାଇଁ ନ ଯେ ମତେ ବିହା ହେଇକରି ମଧ୍ୟ ରାଣୀ କରି ନାଇଁ ପାରଲ ବୋଇଲେ। ତାହେଲେ ଟିକେ ବୁଝେଇ ଦେମା, କେନ୍ ଜାଗାରେ ତମେ ନାଇଁ ନ ଯେ ମୋର, ଆଜି ବୁଝେଇ ଦଉଛେଁ ମୋର ଧନ। ବାବୁରେ, ତୁମେ ତ ମୋର ସର୍ବାଙ୍ଗ ଶରୀର ଅଛ ଧନ। ହେଲେ କେନ୍ ଜାଗାରେ ନାଇଁ ନ ଯେ ବୁଝେଇ ଦଉଛେଁ। ଆଗୋ ସର୍ବାଙ୍ଗ ଶରୀରେ ମୋର ଅଛୁ ରାଧା ମାଇ ଗୋ, ଅଛୁ ରାଧା ମାଇ। ହେଲେ କି କରିବି ଧନ ମୋର ରେ, ଏ ଧନ କି କରିବି ଧନ ମୋର, ଏତି ମୋର ଭାଗ୍ୟରେ ମୋର ନାଇଁ ରେ, ଭାଗ୍ୟରେ ମୋର ନାଇଁ ଗୋ, ଭାଗ୍ୟରେ ମୋର ନାଇଁ। ଏ ଆଗୋ କପାଳ ହେଲେ ଖନେ ତୋତେ ରେ ନ ଲେଖିଲେ ବି ରେ, ନ ଲେଖିଲେ ବି। ହେଲେ ତୋତେ ବାଧା ଲାଗିଲେ କି ମାଇ, ମତେ ବାଧା ନାଇଁ କେ, ମତେ ବାଧା ନୋହି କି, ମତେ ବାଧା ନୋହି। ମୋର୍ ସର୍ବାଙ୍ଗ ଶରୀରରେ ତମେ ଅଛ ଗୋ ଧନ। ହଁ। ହେଲେ କାଁ କରବ ଧନ? ମୋର୍ ଭାଗ୍ୟରେ ତମେ ନାଇନ ଧନ। ତେଣୁକରି ମୁଇଁ ତମକୁ ଆଗୋ ବିଭା ହୋଇ କରି ପଛେ, ଆଗୋ ବିଭା ହୋଇ କରି ପଛେ ରେ ନ କରିଲି ରାଣୀ ରେ, ନ କରିଲି ରାଣୀ। ବାବରେ, ମାଇ ଘରେ ଆର୍ ଗୁଟେ କଥା କହୁଥିଲେ ଯେ ଅଷ୍ଟପାଟ ବଂଶୀକେ ରାଣୀ କର ବିହା ହେଇକରି। ହଁ। ହେଲେ ମତେ ବି ତ ଯମୁନାରେ ବିହା ହେଇଥିଲା। ବିହା ହେଇଥିଲା। ହେଲେ କାଁ ହେଲା ଯେ ତମେ ମତେ ରାଣୀ ନାଇଁ କର ବୋଇଲି? ହେଲେ କାଁ କରି ଧନା, ତମେ ମୋର ଭାଗ୍ୟରେ ନାଇଁ ଥିଲ ବୋଲିକରି ମୋର ଧନା, ମୋର ସର୍ବାଙ୍ଗ ଶରୀର ଥିଲ, ପାଦରେ, ମସ୍ତକରେ, ବକ୍ଷରେ, ହୃଦୟରେ, ବାବରେ, ନୟନରେ ଥିଲ, ସବୁ ଜାଗାରେ ଥିଲ ମୋର ଧନା। ହେଲେ କାଁ କର ମୋର ସୁନା, ହଁ। ତମେ ମୋର ଭାଗ୍ୟରେ ନାଇଁ ଥିଲ ବୋଲିକରି, ହଁ। ତମକୁ ମୁଇଁ ବିହା ହେଇକରି ବି ରାଣୀ ନାଇଁ କରି ପାରିଲି ମୋର ଧନା। ହେନ୍ତା କାଁ? ହେ ଅଷ୍ଟପାଟ ବଂଶୀଙ୍କର, ଆଗୋ ଅଷ୍ଟପାଟ ବଂଶୀଙ୍କର, ଏ ଧନ ହସ୍ତକୁ ଧରିଛି ରେ, ହସ୍ତକୁ ଧରିଛି ରେ, ବିଭା ମୁଇଁ ହୋଇଛି। ହେଲେ ତୋତେ ଆଗୋ ମୋର ରାଧା ମାଇ, ମୋର ବକ୍ଷରେ ଧରିଛି ରେ, ବକ୍ଷରେ ଧରିଛି। ମୁଇଁ ତ ବକ୍ଷରେ ଧରିଛି ଗୋ, ବକ୍ଷରେ ଧରିଛି। ଇଟା ରାଧା କୃଷ୍ଣ ରସାମୃତ, ଏ ଅମୃତ ବାଣୀ ମାଇ, ଏ ଅମୃତ ବାଣୀ। ସେ ରାଧା କୃଷ୍ଣ ପାଦ ଧ୍ୟାୟେ, ସେ ରାଧା କୃଷ୍ଣ ଚରଣରେ, ଇ ବିପିନର ଦଇନି ମାଇ, ବିପିନର ଦଇନି ଗୋ, ବିପିନର ଦଇନି। ମାଇ ଗୋ, ହେଲା ତୁମର ଧନ, ହେନ୍ତା ହେଲେ କବାଟ ଖୁଲି ଦିଅ ମୋର ରାନୀ। ବାବୁରେ, କବାଟ ଖୁଲି ଦିଅ ବଲ। ଆଗୋ ମାଇ, କବାଟ ଖୋଲ, ଆଗୋ ଆସେନକା। ଲକ୍ଷ୍ମୀ।